ຜູ້ບ່າວນ້ອຍ ຫຼືນ້ອຍມາຈາກນາຍາງ ພາທ່ຽວເກາະບາຫຼີ. ມາຈັກເທື່ອແລ້ວນີ້? ມາເທື່ອທຳອິດ. ມາເທື່ອທຳອິດ ຫຼືນ້ອຍຫຼົງທາງ. ແມ່ນ ຫຼົງທາງ ເກືອບບໍ່ໄດ້ເຂົ້າເມືອງ. ເກືອບສະບາຍໄປເຂົ້າເມືອງ. ໂອ້ຍ ຫຼືສະບາຍບໍ່ໄດ້ເຂົ້າເມືອງຫັ້ນນະ. ອັນນີ້ໜ້າຈະແມ່ນ ອັນນີ້ເປັນສວນສາທາລະນະ ເຂົາເຈົ້າຢູ່ທາງໃນຫັ້ນ. ໄດ້ຍິນວ່າມັນເປັນບ່ອນວາງສະແດງສິນຄ້າ ແລ້ວກໍມີໂຮງແຮມ Bali Beach Hotel. ມັກອັນບ້ານເຂົາສະອອນ ເຂົາໃສ່ຫີນໃສ່ຫຍັງເນາະ ໃສ່ຫີນແລ້ວແບບຫີນອ່ອນຫີນຫຍັງ ຕົກແຕ່ງ. ເຂົາບໍ່ຕັດຕົ້ນໄມ້ນະ ເຂົາປູກແລ້ວກໍ ເຂົາຈະບໍ່ຍອມຕັດ. ບໍ່ຍອມຕັດ ແຕ່ວ່າເຂົາແຕ່ງໄດ້ງາມຫຼາຍ ກົມກືນທຳມະຊາດ. ດູດອກຈຳປາ. ໂອ້ ຈຳປາບ້ານເຂົາກໍເໝືອນດອກຈຳປາບ້ານເຮົາດີດັກ. ຈຳປາບາຫຼີກັບຈຳປາລາວແນວດຽວກັນ. ເຄຣມຕິ ວ່າເຂົາເອົາຂອງເຮົາມາປູກ. ໂອ້ ຂອງເຮົາເປັນດອກໄມ້ປະຈຳຊາດໄດ໋ນີ້. ເຄຣມ. ແຕ່ວ່າບາຫຼີນີ້ມັນກໍ ມັນປູກຈຳປາໄດ້ ສະແດງວ່າດິນມັນຄ້າຍໆກັບບ້ານເຮົາດີບໍ່? ເຄຣມ. ນີ້ຊິຍ່າງໄປເບິ່ງທະເລກັນເດ້. ບໍ່ ທາງນີ້ ຊື່ເລີຍ. ດິນດຳນ້ຳຊຸມ. ມື້ນັ້ນມາກາງຄືນມານີ້ ນຶກວ່າແມ່ນທະເລຢູ່ຝັ່ງນີ້. ຍ່າງໄປບໍ່ໄກໆແລ້ວ ເອົ້າ ບໍ່ຮອດທະເລ. ທ້າຍມັນຮອດແລ້ວ ແຕ່ວ່າມັນມືດ ບໍ່ເຫັນທະເລ ກໍເລີຍວ່າກັບ. ເຂົາວ່າໂຊນນີ້ເປັນໂຊນທີ່ວ່າດີທີ່ສຸດເດ້. ສາຍໄຟເຂົ້າດິນໝົດເດ້. ໂອ້ ສາຍໄຟຟ້າລົງດິນ. ມັນກໍເປັນງານສິລະປະອີກແບບໜຶ່ງບ້ານເຮົາຫັ້ນນະ ເພາະວ່າຫຼາຍຄົນຕ່າງປະເທດກໍໄປເຊັກອິນຢູ່ແຖວໃນເມືອງຫັ້ນນະ ເບິ່ງສາຍໄຟຟ້າທີ່ວ່າ ຄືຕົ້ນໂພເນາະ. ແມ່ນແທ້ ຕົ້ນໂພ. ຕົ້ນໂພ. ເບິ່ງສາຍໄຟຟ້າວ່າງຶດ ມັນສາຍໃດຕໍ່ສາຍໃດ ເຂົາເຮັດໄດ້ຈັ່ງໃດວະຫັ້ນນະ. ກາຍເປັນຈຸດສະເໜ່ອັນໜຶ່ງ. ຈຸດແຂງ. ຈຸດແຂງ. ຈຸດອ່ອນກາຍເປັນ ຫັນວິກິດໃຫ້ເປັນໂອກາດ. ເດ້ ຕົວນີ້ມັນຈະເປັນຕຶກຂອງຫໍປະຊຸມ ຫໍປະຊຸມ ຄ້າຍໆກັບບ້ານເຮົາຈະຫໍປະຊຸມແຫ່ງຊາດ ຫຼື ຫໍປະຊຸມອີ່ຫຍັງຈັກຢ່າງ ແລ້ວກໍເປັນບ່ອນວາງສະແດງສິນຄ້າ ຜະລິດຕະພັນຊຸມຊົນຊາວບ້ານຫຍັງລະ ແລ້ວກໍມີໂຮງແຮມ. ຮະ. ສະໄຕຊາວເກາະແທ້ໆ. ໂອ້ ແຕ່ວ່າຕົ້ນໂພເຮັດຈັ່ງຊີ້ກໍງາມເນາະ. ເຢັນໆ ເພາະຕົ້ນໂພມັນໃຫຍ່ດີເດ້. ບັນຍາກາດຮົ່ມລື່ນຂະໜາດ. ມື້ນີ້ໃຫ້ເບິ່ງບັນຍາກາດທຳມະຊາດສວນສາທາລະນະຂອງບາຫຼີ ແດນປາຊາ ແດນປາຊາ ຊຶ່ງວ່າເປັນເມືອງຫຼວງຂອງບາຫຼີ. ແຕ່ວ່າຄົນບໍ່ຫຼາຍປານໃດເນາະ ຫຼືວ່າເຂົາເຈົ້າໄປການໝົດ? ເອົາ ເຈົ້າຊິຖາມລາວ. ນຶກວ່າເຈົ້າຊິຖາມລາວ. ໂອ້ຍ ຫ້າມຢຽບຫຍ້າ. ໂອ້ ຕາຍແລ້ວ ດຽວເຂົາໄລ່ຈັບລາວ ລືນ້ອຍນີ້. ລຶງເຄີຍຢຽບຢູ່ບ້ານເຮົາຕະຫຼອດມາ ຢຽບຕົວທີ່ບໍ່ໄດ້ເດ້. ວ້າ ສະອອນປະຕູໂຂງນີ້. ໂອ້ ເຂົາບໍ່ໃຫ້ເຂົ້າເທື່ອ. ເອົາ ບໍ່ໃຫ້ຖ່າຍຮູບ. ໂອ້ ຂໍໂທດ ໄດ້ຖ່າຍໄປແລ້ວ. ເໝາະແກ່ການມາຍ່າງອອກກຳລັງກາຍແລ້ວບັດນີ້. ບັນຍາກາດດີເນາະ. ເພາະວ່າບາຫຼີນະເປັນເມືອງທີ່ວ່າສາສະໜາຮິນດູທີ່ວ່າມີຄວາມຈະເລີນ ມີຄວາມທີ່ວ່າມາຈາກທາງອິນເດຍພຸ້ນແຫຼະ ແຕ່ວ່າອາດຈະມາທາງທະເລ ມາຍັງເປັນຊາວເກາະ ແລ້ວມາຈະເລີນເຕີບໂຕຢູ່ ເປັນຍຸກທີ່ວ່າ ຮຸ່ງເຮືອງເລື່ອງເລີ່ມວ່າຊັ້ນຊະ ໃນຂອງຮິນດູໃນແຕ່ກີ້ ຈົນສືບທອດປັດຈຸບັນນີ້ ສາສະໜາຮິນດູຖືວ່າຢູ່ອັນບາຫຼີນີ້ຈະຍັງສືບທອດປະເພນີຫຼາຍດ້ານທາງຮິນດູຢູ່ ແຕ່ວ່າບ້ານເຮົາກະພິທີກຳທາງສາສະໜາກໍຈະມີຮິນດູປະກອບສ່ວນນຳໜ້ອຍໜຶ່ງ. ກະສາສະໜາຮິນດູບໍ່ແນ່ໃຈວ່າມີຈັກເປີເຊັນຢູ່ບ້ານເຮົາເນາະ. ໂອ້ ໂອ້ ເຂົາບໍ່ໃຫ້ເຂົ້າ ເກົ່າແກ່ຢູ່ເດ້ເນາະ ຫ້າມຖ່າຍຮູບ ຂໍໂທດ. ຫາຍໂຕບໍ່ໄດ້ເດ້. ໂອ້ ໂຕນີ້ເປັນໂຮງແຮມ ຫຼືວ່າເປັນວັດບໍ່? ເຂົາເຈົ້າຊິອັນປະດັບປະດາກົມກືນກັບວັດທະນະທຳ ໂຮງແຮມຫຍັງກໍຕົກແຕ່ງແບບພື້ນເມືອງເນາະ. ແມ່ນ ບໍ່ໃຫ້ມັນອ້ອມຄ້ອມເຂົາເຈົ້ານະ ໃຫ້ມັນເປັນຄວາມບາຫຼີຢູ່ ບໍ່ວ່າຊິເຮັດຫຍັງ. ລົງທາງທະເລບໍ່? ມີບໍ່ລົງທະເລນະ? ບໍ່ຮູ້ວ່າມັນໄປໄດ້ບໍ່ນີ້ ໄປບໍ່ໄດ້ຕິ. ເອົາໄປບໍ່ທັນ ໜ້າຈະແມ່ນຢູ່. ເອີ ເຂົາເຈົ້າອັນປູກຕົ້ນໂພປະດັບປະດາ ຄືອັນກາຍເປັນຕົ້ນໄມ້ປະດັບເລີຍ. ແລ້ວບອກໝູ່ວ່າກັບມາເຮັດບ້ານພັກ ເຮັດທຸລະກິດຢູ່ພີ້ດີກວ່າ. Can we go to the beach this way? Just go. Yeah, yes. Okay. ບໍ່ໜ້າຈະເຂົ້າໃຈ ມັນຕອບຫົວໄປຊື່ໆ. ດຽວນີ້ຫຼານນ້ອຍສອງຄົນກຳລັງຫຼົງທາງ ຊິໄປທະເລ. ໂອ້ ນີ້ໆ ນີ້ແມ່ນລະ. ເອີ ແມ່ນໆ ແມ່ນໆ. ປ້າ ຕົ້ນໂພ ຕົ້ນໄຮ. ບ້ານເຮົາ ບ້ານເຮົາ ປ້າ ເຢັນດີ. ເປັນຊ່ວງພັກເບຣກຂອງເຂົາເດ້ນີ້. ເອີ ແລ້ວມັນເຂົ້າໄດ້ບໍ່ລະ? ທາງນີ້ໜ້າຈະເຂົ້າໄດ້. ນີ້ເດີ ລອງໄປຖາມອັນເຖົ້ານັ້ນເບິ່ງ. Can we go this way? ເອີ ຍ່າງໄປທະເລ. So there is a beach, right? Thank you. Terima kasih. ນີ້ ຕົ້ນດອກຈຳປາເຂົາມີສີຫຼາຍສີໃຫ້ເຮົາເດ້ນີ້. ບໍ່ແມ່ນເອົາຢູ່ຫຼວງພະບາງມາບໍ່? ຫຼືວ່າເຮົາເອົາຈາກເຂົາໄປ? ໂອ້ ມັນບໍ່ໄດ້ເກົ່າແກ່ເດ້ນີ້. ມັນ ບໍ່ ມັນ ປູກຂຶ້ນມາໄດ້ນີ້. ໜ້າຈະມີການແບບ ມັນມີບ່ອນອັນນັ້ນຢູ່ແລ້ວ ເພາະມັນໝົດເນາະ. ແມ່ນ ຄືມາເລເຊຍເລີຍ ມັນບໍ່ໄດ້. ໂອ້ ໃກ້ຊິຮອດທະເລແລ້ວນີ້ ປະຕູສູ່ທະເລ ເມືອງບາຫຼີ. ເບິ່ງລົດຈັກເຂົາເຈົ້າແມ່ນແບບສະໄຕມາຈາກໂຮງງານດຽວກັນເນາະ ແບບ ເວສປາ. ບໍ່ ໄປນີ້ແລ້ວອອກໄປພຸ້ນເລີຍ ເພາະຊິໂຄ້ງກັບພຸ້ນເດ້. ຮະ ເອົາບໍ່? ໂອ້ ໄດ້ຖາມຜູ້ບ່າວນະບໍ່? So, if you want to go to the beach, you can go here. To the beach. ໂອ້ ນີ້ ຮ້ານອາຫານ ອາຫານ. ສາທຸ ຂໍໃຫ້ໂຊກດີ ບຸນຄ້ຳນຳສູ່ ອາຍຸວັນໂນສຸຂັງພະລັງ. ຮອດທະເລແລ້ວ. ເອີ ຄັກເວີຍ. ເອີ. ຕ່ອັນນີ້ຊິວ່າຜີເສື້ອສະໝຸດກໍບໍ່ແມ່ນເດ້ ອັນນີ້ນະ ບໍ່ແມ່ນເດ້ນີ້ ມີຈັບຄ້ອນ ຈັບເຊືອກ. ໂອ້ ອັນນີ້ບໍ່ຮູ້ວ່າເປັນໂຮງແຮມ ຫຼືເປັນອີ່ຫຍັງນີ້ ເຊຍ ມັນເປັນວັດຫວາ? ມັນເປັນໂຮງແຮມຕິ. ພະພິຄະເນດ ຫຼືວ່າສູນ ບໍ່ຮູ້ວ່າມັນເປັນວັດ ຫຼືເປັນໂຮງແຮມ ດຽວເຂົ້າໄປເບິ່ງກ່ອນ ແຕ່ວ່າມີຕົກແຕ່ງພະພິຄະເນດ ເປັນສູນ ມີພະພຸດທະຮູບນຳ ສາທຸ ສາທຸ. ໂອ້ ປະດັບປະດາງາມຫຼາຍ ດຽວໄປເບິ່ງຂ້າງໃນນຳກັນ. ມັນເປັນອັນ ເປັນຄ້າຍໆກັບສານ ຖ້າບ້ານເຮົາກໍຊິເປັນສານພະພູມ ຫຼືສານຫຍັງນີ້ແຫຼະ ແຕ່ວ່າອັນນີ້ເປັນຂອງສາສະໜາຮິນດູເນາະ ຍັງມີທາດ ມີສັນຍະລັກຕ່າງໆ ທີ່ວ່າເປັນຂອງສາສະໜາຮິນດູ. ອໍ ແຕ່ນ້ຳຕົກໄຫຼອອກຈາກຫົວສິງແຕ່ລະໂຕ ງາມຫຼາຍ ງາມຫຼາຍ ບັນຍາກາດຮົ່ມລື່ນດີ. ແຕ່ຂ້າງໆມັນເປັນໂຮງແຮມ ເປັນຮ້ານກາເຟ ເປັນຣີເຊັບຊັນຂອງໂຮງແຮມ ເປັນບ່ອນຂາຍຫັດຖະກຳ. ງາມ ງາມ ປະດັບປະດາຕົກແຕ່ງ. ດຽວໄປແວະກິນກາຟົງກາເຟກ່ອນ. ປາໂທ້ ພິລຶກແທ້. ມັນເປັນຮ້ານກາເຟຂອງໂຮງແຮມ ສວນສາທາລະນະ. ໂອ້ ຕົ້ນໄມ້ບັກໃຫຍ່ບັກງາມ. ຕົ້ນຕານວ່າຕົ້ນປາກວະ? ຕານ. ເປັນຈັ່ງຊື່ ຄັກບໍ່? ບັນຍາກາດດີບໍ່? ຄັກໆໆ ສຸດຍອດເລີຍ. ໂອ້ ສຸດຍອດ. ຖ້າມີເມຍເລີຍ ພາເມຍມາ. ຢາກເອົາລູກເອົາເມຍ ເອົາພໍ່ເອົາແມ່ມາແມ່ນບໍ່? ແມ່ນ ເອົາຄອບຄົວມາພັກຜ່ອນຢູ່ພີ້. ໂອ້ ຄຸ້ມຄ່າສຸດໆແລ້ວ. ໂອ້ ບັນຍາກາດຮົ່ມລື່ນປານປ່າສັກສິດເລີຍພຸ້ນນະ. ບັນຍາກາດຮົ່ມລື່ນປານປ່າສັກສິດເລີຍ. ຄືຊິເປັນສະຖານທີ່ເກົ່າແກ່ພໍສົມຄວນແລ້ວນີ້. ເບິ່ງ. ຄວາມຮັກໄມ່ອາດຝືນໃຈໃຄ ຕໍ່ໃຫ້ຮັກມາກເທົ່າໃດ ກໍປ່ຽນອະໄລໄມ່ໄດ້ ເມື່ອຫົວໃຈຂອງເທີເລືອກເດີນຈາກໄປ ສັນກໍທຳໄດ້ພຽງຢືນມອງຢູ່ຕົງນີ້. ເຄີຍຄິດວ່າຄວາມດີຈະລັງເທີໄວ້, ເຄີຍຄິດວ່າເວລາຈະຢຽວຢາທຸກສິ່ງ, ແຕ່ສຸດທ້າຍກໍເພິ່ງໄດ້ຮູ້ຄວາມຈິງວ່າຄວາມຮັກໄມ່ໃຊ່ສິ່ງທີ່ຂໍຮ້ອງກັນໄດ້. ໄມ່ມີຄຳພູດໃດປ່ຽນຫົວໃຈທີ່ໝົດຮັກ.